ມື້ນີ້ພີ່ນ້ອງ ຍາຍລຳຊິພາມາເຮັດ ອັນ ສົ້ມໄຂ່ປາ ຍາຍລຳກໍບໍ່ເຄີຍເຮັດດອກ ມື້ນີ້ກໍທົດລອງ ເຮົາຕ້ອງທົດລອງ ເຮົາໄດ້ສົ້ມໄຂ່ປາມາແລ້ວ ຫຼັງຈາກທີ່ຄົວອອກຈາກອັນ ປາ ຊິໄປເຮັດປາລ້າ ນີ້ ໃສ່ຫຍັງແດ່ ອັນນີ້ຍາຍລຳກໍຊິໃສ່ກະທຽມ ສູດບ້ານໆ ສູດຄຶດເອົາ ແລ້ວກໍກະເອົາພ້ອມ ກະເອົາວ່າສົມຄວນພໍດີກໍເອົາເລີຍ ເຂົ້າເດີພີ່ນ້ອງ ເຂົ້າທີ່ ອັນ ເຂົ້າໜຽວເຮົາໜຶ້ງແລ້ວ ເຮົາແຊ່ນ້ຳໃຫ້ມັນໝາດນັ້ນຈັກໜ່ອຍ ມັນຈັ່ງຊິໜຽວເນາະ ຫຼືວ່າ ກໍດ້ວຍຊູລົດ ເອົາ ຊູລົດກໍກະເອົາລະ ຊູລົດແລ້ວກໍນ້ຳຕານນິດໜຶ່ງ ແກ້ທ້ອງ ເກືອເດ້ບາດນີ້ ເກືອກໍບໍ່ໃສ່ຫຼາຍ ດຽວມັນເຄັມມັນຊິເອົາຄືນບໍ່ໄດ້ ເຮົາເອົາໃສ່ ເອົາຈາງໄວ້ກ່ອນເນາະພີ່ນ້ອງ ຈາງ ໃສ່ຕາມກະເຮົານີ້ລະ ຕາມກະເຮົາ ກະວ່າພໍດີເຮົາກໍຕ້ອງຄົນເບິ່ງເດ້ເນາະ ຄົນເບິ່ງເຂົ້າກັນ ຄົວໄວ້ໃສ່ຕູ້ເຢັນ ເລີຍມາເຮັດບາດມື້ນີ້ ມື້ນີ້ບໍ່ໄດ້ຄົວປາ ພໍ່ໃຫຍ່ໃບເພັດລາວພັກ ມື້ນີ້ລາວມີຫຼາຍ ລາວໄປປ່ອຍງົວ ເອົາງົວອອກຄອກກ່ອນວ່າຊັ້ນ ພັກເບກ ມື້ນີ້ຍາຍລຳກໍຊິເທິງຊິຄົວຮຳ ຂົ້ວຮຳ ຊິໄປໃສ່ເດ້ບາດນີ້ ມື້ນີ້ຊິບັນຈຸໃສ່ຖັງ ກໍເລີຍຊິມາເຮັດສົ້ມໄຂ່ປາຊະກ່ອນ ເຮັດສົ້ມໄຂ່ປາ ກະທຽມໃສ່ມັນກະດັບກິ່ນຄາວ ຫອມຫ່ວຍໆຢູ່ ຫອມກະທຽມ ອັນນີ້ສູດຍາຍລຳເອງເດ້ພີ່ນ້ອງ ກະເອງ ຄິດເອງ ແຕ່ວ່າເຮົາຖ້າມາຊີມເບິ່ງຊິເປັນຈັ່ງໃດ ໄດ້ຫຼາຍເຕີບຢູ່ ກະລະມັງບໍ່ແມ່ນທຳມະດາເດ້ ຊິໄດ້ຫຼາຍປຸກຢູ່. ສະຫຼຸບແລ້ວຊາມນັ້ນໄດ້ສອງກະປຸກນີ້